ܫܠܡܐ ܠܘܟܘܢ ܝܠܘܦ̈ܐ ܕܣܕܪܐ ܪܒܝܥܝܐ، ܐܢܐ ܪܒܝܬܐ ܫܡܝܪܢ، ܡܠܦܢܝܬܐ ܕܡܢܝܘܬܐ. ܕܪܫܐ ܕܥܒܪܗ ܦܪܩ ܗܘܐ ܠܢ ܦܣܘܩܐ ܕܫܒܥܐ ܘܡܛܐ ܠܢ ܠܦܣܘܩܐ ܬܡܝܢܝܐ. ܦܣܘܩܐ ܬܡܝܢܝܐ ܝܠܗ ܟܠܗ ܡܚܪܘܬܐ، هندسة. ܕܪܫܐ ܩܕܡܝܐ ܐܝܬ ܠܝ ܬܪܝܨܐ، ܒܫܩܠܚ ܡܐ ܝܠܗ ܣܘܟܠܐ ܬܪܝܨܐ، خطوط ܕܝܗܒܝ عدل ܝܐܡܪܚ ܠܗ ܬܪܝܨܐ. ܠܐܟܐ ܒܫܩܠܚ ܢܘܩܙܐ ܡܠܗ ܘܬܪܝܨܐ ܡܠܗ، ܩܛܥܐ ܬܪܝܨܐ ܡܠܗ ܘܙܗܪܝܪܐ ܡܠܗ. ܐܝܬ ܠܝ ܢܘܩܙܐ. ܢܘܩܙܐ ܝܠܗ ܚܕ ܛܦܐ، ܚܕ نقطة، ܐܢ ܡܬܒܚ ܠܗ ܪܫ ܚܛܐ، مثلا ܡܐܟ ܐܟܐ ܕܝܘܚ ܡܬܒܐ ܠܗ، ܐܟܐ، ܐܟܐ، ܐܟܐ ܝܐܡܪܚ ܠܗ ܢܘܩܙܐ، ܠܡܬ ܝܐܡܪܚ ܠܗ ܢܘܩܙܐ، ܟܦ ܝܐܡܪܚ ܠܗ ܢܘܩܙܐ. مثلا ܚܕ ܛܦܐ ܡܬܒܚ ܠܗ ܪܫ ܚܛܐ ܬܪܝܨܐ، ܡܬܒܚ ܐܬܘܬܐ ܪܫ ܕܝܗ، ܐܝܐ ܝܐܡܪܚ ܠܗ ܢܘܩܙܐ، ܢܘܩܙܐ ܐܠܦ مثلا. ܐܝܬ ܠܝ ܬܪܝܨܐ. ܬܪܝܨܐ ܡܠܗ ܚܛܐ عدل ܝܗܘܐ، ܒܣ ܝܡܬܚ سهم، بداية ܕܗܘ ونهاية ܕܗܘ. ܬܪܝܨܐ ܐܝܓܗ ܕܡܬܒܚ سهم ܐܠܗ ܕܝ، ܝܥܢܝ ܣܘܟܠܐ ܕܐܘܐ سهم ܝܠܗ ܠܝܬ ܠܗ ܠܐ ܫܘܪܝܐ ܘܠܐ ܫܘܠܡܐ، ܐܘܐ ܝܐܡܪܚ ܠܗ ܬܪܝܨܐ. ܐܝ ܪܡܙܚ ܠܗ ܟܠܗ ܬܪܝܨܐ ܒܪܡܙܐ، مثلا ܡܬܒ ܠܝ ܢܘܩܙܐ ܟܦ ܠܐܟܐ ܘܢܘܩܙܐ ܠܡܬ ܠܐܟܐ، ܐܘܐ ܬܪܝܨܐ ܫܡܐ ܕܝܗ ܝܠܗ ܟܦ ܠܡܬ. ܗܕܟܐ ܟܬܒܚ ܠܗ، ܡܬܚ ܪܡܙܐ ܕܬܪܝܨܐ ܙܥܘܪܐ ܒܪܫ ܕܝܗ ܕܝܕܥܚ ܟܦ ܠܡܬ ܝܠܗ ܬܪܝܨܐ. ܐܝܬ ܠܝ ܩܛܥܐ ܬܪܝܨܐ. ܩܛܥܐ ܬܪܝܨܐ ܝܠܗ نفس ܕܐܘܐ ܒܣ ܠܐ سهم. ܝܥܢܝ ܠܐ ܡܬܚ سهم ܠܐ بداية ܘܠܐ نهاية، ܐܘܐ ܝܐܡܪܚ ܩܛܥܐ ܬܪܝܨܐ، ܝܥܢܝ ܚܕ ܩܛܥܐ ܡܘܐ ܬܪܝܨܐ ܝܠܗ. ܚܕ ܩܛܥܐ ܡܘܐ ܬܪܝܨܐ، ܝܥܢܝ ܐܝܬ ܠܗ ܫܘܪܝܐ ܘܐܝܬ ܠܗ ܫܘܠܡܐ. ܫܘܪܝܐ ܕܐܘܐ ܬܪܝܨܐ، ܕܐܘܐ ܩܛܥܐ ܬܪܝܨܐ ܟܦ ܝܠܗ، ܘܫܘܠܡܐ ܕܗܘ ܢܘܩܙܐ ܠܡܬ ܝܠܗ، ܝܥܢܝ ܐܘܐ ܬܪܝܨܐ ܫܡܐ ܕܝܗ ܝܠܗ ܟܦ ܠܡܬ، ܒܪܫܡܢ ܚܕ ܩܛܥܐ ܬܪܝܨܐ ܕܠܐ سهم، ܣܒܒ ܐܘܐ ܩܛܥܐ ܬܪܝܨܐ ܝܠܗ. ܙܗܪܝܪܐ ܝܢ ܦܠܓܐ ܕܬܪܝܨܐ، ܐܝ ܫܩܠܚ ܠܗ ܬܪܝܨܐ ܡܢ ܦܠܓܐ ܘܗܘܕܟ، ܝܥܢܝ ܡܢ ܕܐܟܐ ܘܗܘܕܟ ܒܫܩܠܢ ܠܗ، ܐܘܐ سهم ܕܐܝܐ ܓܘܬܐ ܠܐ ܫܩܠܢ ܠܗ. ܙܗܪܝܪܐ ܐܡܪܢ ܝܠܗ ܦܠܓܐ ܕܬܪܝܨܐ، ܝܥܢܝ ܐܝܬ ܠܗ ܫܘܪܝܐ ܘܠܝܬ ܠܗ ܫܘܠܡܐ، ܐܘܐ ܝܐܡܪܚ ܠܗ ܙܗܪܝܪܐ. ܫܘܪܝܐ ܕܗܘ ܝܠܗ ܢܘܩܙܐ ܟܦ، ܫܘܠܡܐ ܕܗܘ ܝܠܗ ܠܡܬ ܘܝܠܗ ܕܠܐ ܫܘܠܡܐ. ܐܘܐ ܩܛܥܐ ܬܪܝܨܐ ܝܢ ܦܠܓܐ ܕܬܪܝܨܐ ܝܐܡܪܚ ܠܗ ܟܦ ܠܡܬ. ܟܦ ܠܡܬ ܡܬܢ ܪܡܙܐ، نفس ܕܐܘܐ ܪܡܙܐ ܕܚܛܐ ܕܦܠܓܐ ܕܬܪܝܨܐ، ܪܫܡܢ ܒܪܫ ܕܝܗ ܕܝܕܥܢ ܐܘܐ ܝܠܗ ܦܠܓܐ ܕܬܪܝܨܐ. ܝܥܢܝ ܠܐܟܐ ܡܫܩܠ ܠܝ ܢܘܩܙܐ ܬܪܝܨܐ، ܩܛܥܐ ܬܪܝܨܐ، ܙܗܪܝܪܐ ܝܢ ܦܠܓܐ ܕܬܪܝܨܐ. ܕܝܗ ܒܫܩܠܚ ܬܪܝܨܐ ܡܬܩܛܥܢ̈ܐ ܘܬܪܝܨܐ ܣܘܗܢܝ̈ܐ، ܬܪܝܨܐ ܥܡܘܕܝ̈ܐ ܕܐܟܝ ܝܠܗ. ܐܝܬ ܠܝ ܬܪܝ ܬܪܝܨܐ ܡܬܩܛܥܢ̈ܐ. ܐܢܐ ܒܬ ܗܘܐ ܠܝ ܬܪܝ ܬܪܝܨܐ، ܒܬ ܗܘܝ ܩܛܝܥܐ ܚܕܕܐ، ܝܥܢܝ ܚܕ ܒܬ ܗܘܐ ܪܫܝܡܐ ܪܫ ܕܗܘ ܐܚܪܢܐ. ܐܢܐ ܬܪܝܨܐ ܕܝ ܩܛܥܝ ܚܕܕܐ، ܝܥܢܝ ܗܘܠܗ ܡܛܝ ܠܚܕܕܐ. ܐܢܐ ܬܪܝܨܐ ܕܝ ܡܛܝ ܠܚܕܕܐ ܝܐܡܪܚ ܠܗ ܬܪܝܨܐ ܡܬܩܛܥܢ̈ܐ. مثلا ܬܪܝܨܐ ܐܠܦ ܒܝܬ ܝܠܗ ܡܬܩܛܥܢܐ ܡܢ ܬܪܝܨܐ ܓܡܠ ܕܠܬ، ܓܘ ܢܘܩܙܬܐ ܗܐ. ܐܝܟܐ ܝܠܗ ܦܝܫܐ ܡܬܩܛܥܢܐ؟ ܓܘ ܢܘܩܙܐ ܗܐ. ܐܟܐ ܗܘܠܗ ܬܪܝܨܐ ܠܢ ܙܘܝܬܐ ܓܘ ܕܐܝܐ ܢܘܩܙܬܐ. ܐܟܐ ܝܐܡܪܚ ܠܗ ܬܪܝ ܬܪܝܨܐ ܡܬܩܛܥܢ̈ܐ. ܬܪܝ ܬܪܝܨܐ ܣܘܗܢܝ̈ܐ ܕܐܟܝ ܝܠܗ؟ ܬܪܝܨܐ ܝܗܘܝ عدل ܝܗܘܝ، ܟܘ ܚܕ ܠܐ ܗܘ ܪܫܝܡܐ ܪܫ ܕܗܘ ܐܚܪܢܐ ܘܠܐ ܝܗܘܝ ܦܝܫܐ ܡܬܩܛܥܢ̈ܐ، ܝܥܢܝ ܐܘܐ ܘܐܘܐ ܠܐ ܝܠܗ ܡܛܝܐ ܠܚܕܕܐ. ܐܢ ܬܪܝܨܐ ܕܠܐ ܡܛܝ ܠܚܕܕܐ ܝܐܡܪܚ ܠܗ ܬܪܝܨܐ ܣܘܗܢܝ̈ܐ. ܬܪܝܨܐ ܐܠܦ ܒܝܬ ܝܠܗ ܣܘܗܢܝܐ ܡܢ ܬܪܝܨܐ ܟܦ ܠܡܬ. ܪܡܙܐ ܕܣܘܗܘܬܐ ܓܪܫܚ ܬܪܝ ܚܛ̈ܐ ܗܕܟܐ، ܐܝܐ ܣܘܟܠܐ ܕܝܗ ܝܥܢܝ ܣܘܗܢܝܐ. ܐܝܬ ܠܝ ܬܪܝ ܬܪܝܨܐ ܥܡܘܕܝ̈ܐ، ܐܘܐ ܬܪܝܨܐ ܝܠܗ ܥܡܘܕܝܐ ܠܗܘ. ܥܡܘܕܝܐ ܝܥܢܝ ܡܐ؟ ܝܥܢܝ ܙܩܝܦܐ ܝܠܗ ܠܚܕܕܐ، عدل ܝܠܗ، عدل ܝܠܗ ܠܚܕܕܐ، ܝܥܢܝ ܐܘܐ ܐܝܬ فرق ܡܘܐ، ܐܢܐ ܠܐ ܝܠܗ ܥܡܘܕܝܐ، ܦܟܝܠܐ ܝܠܗ. ܒܣ ܐܢܐ عدل ܝܠܗ، ܚܕ ܝܠܗ ܪܫܝܡܐ ܪܫ ܕܗܘ ܐܚܪܢܐ ܡܐܟ ܨܠܝܒܐ ܝܗܘܝ، ܙܩܝܦܐ ܡܐܟ ܨܠܝܒܐ، ܝܥܢܝ ܐܘܐ ܝܐܡܪܚ ܠܗ ܬܪܝܨܐ ܥܡܘܕܝܐ. ܬܪܝܨܐ ܡܝܡ ܠܡܬ ܝܠܗ ܥܡܘܕܝܐ ܥܠ ܬܪܝܨܐ ܐܠܦ ܒܝܬ، ܐܘܐ ܝܠܗ ܥܡܘܕܝܐ ܒܪܫ ܕܗܘ. ܐܢܐ ܬܪܝ ܬܪܝܨܐ ܐܡܪܢ ܝܠܗ ܬܪܝܨܐ ܥܡܘܕܝܐ. ܫܪܚ ܚܕܟܡܐ ܕܘܪܫܐ ܕܐܘܐ ܡܠܘܐܐ. ܐܝܬ ܠܝ ܕܘܪܫܐ ܦܬܐ 139. ܡܐ ܝܠܗ ܐܚܝܢܘܬܐ ܒܝܢ ܗܠܝܢ ܬܪܝܢ ܬܪܝܨܐ؟ ܟܬܘܒ ܡܬܩܛܥܢ̈ܐ ܐܘ ܣܘܗܢܝ̈ܐ ܐܘ ܥܡܘܕܝ̈ܐ. ܒܚܙܚ ܐܢܐ ܬܪܝܨܐ ܟܠܝܗܝ، ܐܦܢ ܕܐܠܬܚ ܚܙܚ ܡܬܩܛܥܢ̈ܐ ܝܠܗ ܝܢ ܣܘܗܢܝ̈ܐ ܝܢ ܥܡܘܕܝ̈ܐ. ܐܢܐ ܬܪܝܢ ܬܪܝܨܐ ܚܙܝܐ ܡܐܟ ܨܠܝܒܐ ܝܠܗ، ܥܡܘܕܝܐ ܝܠܗ ܪܫ ܚܕܕܐ، ܐܢܐ ܝܐܡܪܚ ܠܗ ܥܡܘܕܝܐ. ܐܢܐ ܕܐܟܝ ܝܠܗ؟ ܡܬܩܛܥܢ̈ܐ ܒܣ. ܡܩܨܬܐ ܡܬܩܛܥܢ̈ܐ ܝܠܗ ܣܒܒ ܠܐ ܝܠܗ ܥܡܘܕܝܐ، ܡܬܩܛܥܢ̈ܐ ܒܣ. ܐܢܐ ܬܪܝ، ܐܘܐ ܬܪܝܨܐ ܘܐܘܐ ܬܪܝܨܐ عدل ܝܠܗ، ܠܐ ܝܠܗ ܡܛܝܐ ܠܚܕܕܐ، ܝܐܡܪܚ ܠܗ ܬܪܝܨܐ ܣܘܗܢܝ̈ܐ. ܠܐܟܐ ܬܪܝܨܐ ܡܬܩܛܥܢ̈ܐ. ܠܐܟܐ ܥܡܘܕܝܐ ܝܠܗ، ܬܪܝܨܐ ܥܡܘܕܝܐ. ܠܐܟܐ ܡܬܩܛܥܢ̈ܐ. ܐܘ ܫܝ ܥܡܘܕܝܐ ܝܠܗ ܣܒܒ ܙܩܝܦܐ ܝܠܗ ܒܪܫ ܚܕܕܐ. ܫܘܐܠ 8، ܐܢܐ ܬܪܝ ܬܪ̈ܝܨܐ ܠܐ ܝܠܗ ܡܛܝ ܠܚܕܕܐ، ܝܐܡܪܚ ܠܗ ܬܪ̈ܝܨܐ ܣܘܗܢܝ̈ܐ. ܫܘܐܠ ܕ9 ܝܠܗ ܣܘܗܢܝܐ، ܠܐ ܝܠܗ ܡܛܝ ܠܚܕܕܐ. ܐܝܬܠܝ ܫܘܐܠ ܕ13، ܡܦܠܚ ܠܪܘܫܡܐ ܠܩܒܠܝܐ ܠܫܪܝܬܐ ܕܕܘܪܫܐ ܡܢ 10 ܗܠ 16. ܕܘܪܫܐ ܡܢ 10 ܗܠ 16 ܡܢ ܕܐܘܐ ܪܘܫܡܐ ܡܦܠܛܚ ܠܗ. ܫܘܐܠ ܕ10، ܕܟܘܪ ܢܘܩܙܐ، ܗܘܠ ܡܪܐ ܕܟܘܪ ܚܕ ܢܘܩܙܐ. ܐܢܐ ܟܠܝܗܝ ܐܬܘܬ̈ܐ ܝܠܗ ܢܘܩܙܐ، ܡܨܚ ܟܬܒܚ ܗܐ، ܝܢ ܚܝܬ، ܝܢ ܢܘܢ، ܟܠ ܢܘܩܙܐ ܕܟܬܒܚ ܠܗ ܕܪܣܬ ܝܠܗ. مثلا ܟܬܒܢ ܗܐ، ܗܐ ܝܠܗ ܢܘܩܙܐ. ܫܘܐܠ ܕ11، ܕܟܘܪ ܬܪܝܢ ܬܪ̈ܝܨܐ. ܬܪܝܢ ܬܪ̈ܝܨܐ، ܗܘܠ ܡܪܐ ܬܪܝܢ ܬܪ̈ܝܨܐ، ܠܐ ܝܠܗ ܡܪܐ ܗܘܝ ܥܡܘܕܝ̈ܐ، ܡܬܩܛܥܢ̈ܐ، المهم ܬܪܝܢ ܬܪ̈ܝܨܐ. ܐܝܟܐ ܐܝܬܠܝ ܬܪܝܢ ܬܪ̈ܝܨܐ ܠܐܟܐ؟ ܐܘܐ ܬܪܝܨܐ ܝܠܗ، ܐܘܐ ܚܕ، ܐܘܐ ܬܪܝ، ܐܘܐ ܬܠܬܐ، ܐܘܐ ܬܪܝܨܐ ܟܠܗ ܐܪܒܥܐ. ܬܪܝ ܡܢܝܗܝ ܗܘܠ ܡܪܐ ܕܟܘܪ، ܬܪܝ ܡܢܝܗܝ ܒܟܬܒܢ، مثلا ܒܟܬܒܢ ܗܐ ܢܘܢ، ܬܪܝܨܐ ܗܐ ܢܘܢ ܘܬܪܝܨܐ ܐܠܦ ܓܡܠ. ܐܢܐ ܝܠܗ ܬܪ̈ܝܨܐ. ܫܘܐܠ 12، ܕܟܘܪ ܦܠܓܐ ܕܬܪܝܨܐ. ܦܠܓܐ ܕܬܪܝܨܐ ܐܡܪܢ ܡܢ ܦܠܓܐ ܕܬܪܝܨܐ ܘܠܬܚܬ. ܦܠܓܐ ܕܬܪܝܨܐ ܝܥܢܝ ܙܗܪܝܪܐ. مثلا ܒܫܩܠܢ ܡܢ ܕܐܟܐ، ܠܐ ܫܩܠܢ ܟܠܗ ܬܪܝܨܐ، ܐܡܪܢ ܐܝܬܠܗ ܫܘܪܝܐ ܘܠܝܬܠܗ ܫܘܠܡܐ ܦܠܓܐ ܕܬܪܝܨܐ. ܝܥܢܝ ܡܨܢ ܫܩܠܢ مثلا ܡܢ ܗܐ ܗܠ ܓܡܠ، ܡܨܢ ܫܩܠܢ ܡܢ ܒܝܬ ܗܠ ܢܘܢ، ܡܨܢ ܫܩܠܢ ܡܢ ܗܐ ܗܠ ܢܘܢ، ܡܨܢ ܫܩܠܢ ܡܢ ܐܠܦ، ܝܥܢܝ ܦܚܠܬܐ، ܡܨܢ ܫܩܠܢ ܡܢ ܒܝܬ ܗܠ ܓܡܠ. ܐܢܐ ܟܠܝܗܝ ܝܠܗ ܦܠܓܐ ܕܬܪܝܨܐ، ܠܐ ܫܩܠܢ ܟܠܗ ܬܪܝܨܐ كامل، ܡܢ ܦܠܓܐ ܕܝܗ ܒܫܩܠܢ ܘܠܬܚܬ، ܐܘܐ ܝܐܡܪܚ ܠܗ ܦܠܓܐ ܕܬܪܝܨܐ. 13، ܕܟܘܪ ܬܪܝܢ ܬܪ̈ܝܨܐ ܣܘܗܢܝ̈ܐ. ܐܝܢܝ ܬܪܝܢ ܬܪ̈ܝܨܐ ܐܝܬ ܣܘܗܢܝ̈ܐ ܓܘ ܕܐܘܐ ܪܘܫܡܐ؟ ܐܘܐ ܘܐܘܐ ܡܬܩܛܥܢ̈ܐ ܝܠܗ، ܒܣ ܐܘܐ ܬܪܝܨܐ ܘܐܘܐ ܬܪܝܨܐ ܣܘܗܢܝ̈ܐ ܝܠܗ، ܝܥܢܝ ܟܬܒܢ ܗܐ ܢܘܢ ܝܠܗ ܣܘܗܢܝܐ ܡܢ ܐܠܦ ܓܡܠ. ܫܘܐܠ ܕ14، ܕܟܘܪ ܬܪܝܢ ܬܪ̈ܝܨܐ ܥܡܘܕܝ̈ܐ. ܐܘܐ ܘܐܘܐ ܠܐ ܝܠܗ ܥܡܘܕܝܐ، ܐܘܐ ܘܐܘܐ ܠܐ ܝܠܗ ܥܡܘܕܝܐ. ܐܝܬܠܝ ܐܘܐ ܬܪܝܨܐ ܥܡܘܕܝܐ ܝܠܗ ܡܢ ܕܐܘܐ ܬܪܝܨܐ، ܝܥܢܝ ܒܝܬ ܢܘܢ ܝܠܗ ܥܡܘܕܝܐ ܡܢ ܚܝܬ ܓܡܠ. ܟܬܒܚ ܒܝܬ ܢܘܢ ܥܡܘܕܝܐ ܡܢ ܚܝܬ ܓܡܠ ܓܘ ܫܘܐܠ ܕ14. ܫܘܐܠ ܕ15، ܕܟܘܪ ܬܪܝܢ ܬܪ̈ܝܨܐ ܡܬܩܛܥܢ̈ܐ. ܬܪܝܢ ܬܪ̈ܝܨܐ ܡܬܩܛܥܢ̈ܐ، ܐܝܬܠܝ ܐܢܐ ܬܪܝ ܡܬܩܛܥܢ̈ܐ ܘܐܦ ܐܢܐ ܬܪܝ ܡܬܩܛܥܢ̈ܐ. ܟܘܬ ܟܬܒܢ ܕܪܣܬ ܝܠܗ. مثلا ܐܢ ܟܬܒܢ ܐܘܐ ܘܐܘܐ، ܟܬܒܢ ܗܐ ܢܘܢ ܡܬܩܛܥܢܐ ܥܡ ܚܝܬ ܓܡܠ. ܫܘܐܠ ܕ16، ܕܟܘܪ ܬܠܬܐ ܩܛܥ̈ܐ ܬܪ̈ܝܨܐ ܕܚܒܫܝ ܠܢܘܩܙܐ ܕܠܬ. ܗܘܠ ܡܪܐ ܕܟܘܪ ܬܠܬܐ ܩܛܥ̈ܐ ܬܪ̈ܝܨܐ ܒܣ ܢܘܩܙܐ ܕܠܬ ܗܘܝܐ ܓܘܝܗܝ. ܩܛܥܐ ܬܪܝܨܐ ܝܠܗ ܚܕ ܩܛܥܐ ܡܢ ܬܪܝܨܐ، ܝܥܢܝ ܡܐܟܐ ܠܐܟܐ ܝܠܗ ܩܛܥܐ ܬܪܝܨܐ، ܐܘܐ ܗܠ ܠܐܟܐ ܝܠܗ ܩܛܥܐ ܬܪܝܨܐ، ܐܦ ܐܘܐ ܗܠ ܠܐܟܐ ܝܠܗ ܩܛܥܐ ܬܪܝܨܐ، ܐܦ ܐܘܐ ܗܠ ܠܐܟܐ ܝܠܗ ܩܛܥܐ ܬܪܝܨܐ. ܐܢܐ ܗܠ ܠܐܟܐ ܝܠܗ ܩܛܥܐ ܬܪܝܨܐ، ܡܢ ܒܝܬ ܗܠ ܓܡܠ ܝܠܗ ܩܛܥܐ ܬܪܝܨܐ. ܒܣ ܐܚܢܝ ܒܥܝܚ ܗܘܝܐ ܕܠܬ ܓܘܝܗܝ، ܝܥܢܝ ܡܕܟܪܢ ܬܠܬܐ ܩܛܥ̈ܐ ܬܪ̈ܝܨܐ ܗܘܝܐ ܕܠܬ ܓܘܝܗܝ. مثلا ܟܬܒܢ ܕܠܬ ܒܝܬ، ܕܠܬ ܚܝܬ، ܕܠܬ ܗܐ، ܕܠܬ ܢܘܢ. ܐܢܐ ܬܠܬܐ ܩܛܥ̈ܐ ܝܠܗ ܩܛܥ̈ܐ ܬܪ̈ܝܨܐ. ܟܠܝܗܝ ܕܘܪ̈ܫܐ ܕܐܘܐ ܡܠܘܐܐ ܒܐܝܐ ܐܘܪܚܐ ܒܫܪܚ ܠܗܝ. ܠܐܟܐ ܦܪܩܐ ܝܠܗ ܕܘܪܫܐ ܕܐܘܐ ܕܪܫܐ، ܫܩܠܚ ܕܪܫܐ ܬܪܝܢܐ ܡܢ ܕܐܘܐ ܦܣܘܩܐ. ܕܪܫܐ ܬܪܝ ܐܝܬܠܝ ܙܘܝܬ̈ܐ. ܠܐܟܐ ܒܫܩܠܢ ܙܘܝܬ̈ܐ، ܙܘܝܬܐ ܙܩܝܦܬܐ ܘܙܘܝܬܐ ܫܗܝܬܐ ܘܙܘܝܬܐ ܚܪܒܬܐ ܘܐܠܥܐ ܘܪܝܫܐ. ܐܟܐ ܬܪܝ ܦܠܓܐ ܬܪ̈ܝܨܐ، ܬܪܝ ܦܠܓܐ ܬܪ̈ܝܨܐ، ܐܘܐ ܦܠܓܐ ܬܪܝܨܐ ܝܠܗ ܘܐܘܐ ܦܠܓܐ ܬܪܝܨܐ ܝܠܗ. ܐܢ ܗܘܐ ܠܗ ܩܛܥܬܐ ܡܚܕܕܐ، ܝܥܢܝ ܗܘܝ ܡܛܝ ܠܚܕܕܐ ܟܣ ܚܕ ܢܘܩܙܐ، ܐܝܐ ܢܘܩܙܐ ܝܐܡܪܚ ܠܗ ܪܝܫܐ، ܘܐܢܐ ܝܐܡܪܚ ܠܗ ܐܠܥܐ ܕܗܘ. ܐܘܐ ܝܠܗ ܪܝܫܐ ܘܐܢܐ ܝܠܗ ܐܠܥܐ، ܝܥܢܝ ܐܝܐ ܕܝܗ، ܐܝ ܡܬܪܨܐ ܠܢ ܟܣ ܕܐܘܐ ܪܝܫܐ، ܐܝ ܡܬܪܨܐ ܠܢ ܚܕ ܙܘܝܬܐ ܠܐܟܐ. ܐܝܐ ܙܘܝܬܐ ܝܐܡܪܚ ܠܗ ܐܠܦ ܒܝܬ ܓܡܠ. ܒܝܬ ܝܗܘܝܐ ܓܘ ܦܠܓܐ، ܐܠܦ ܒܝܬ ܓܡܠ، ܟܣ ܢܘܩܙܐ ܕܒܝܬ ܐܝܬܠܢ ܙܘܝܬܐ. ܝܢ ܒܟܬܒܢ ܐܠܦ ܒܝܬ ܓܡܠ، ܝܢ ܒܟܬܒܢ ܓܡܠ ܒܝܬ ܐܠܦ. المهم ܒܝܬ ܗܘܝܐ ܓܘ ܦܠܓܐ. ܐܢ ܒܝܬ ܐܝܓܗ ܕܟܬܒܚ ܠܗ ܓܘ ܦܠܓܐ ܘܡܬܚ ܡܐܟ ܪܡܙܐ ܕ8، ܝܥܢܝ ܝܘܚ ܒܐܡܪܐ ܒܝܬ ܝܠܗ ܙܘܝܬܐ. ܟܣ ܪܝܫܐ ܐܡܪܢ ܐܝ ܡܬܪܨܐ ܠܢ ܙܘܝܬܐ. ܟܠ ܬܪܝ ܐܠܥܐ ܡܛܝ ܠܚܕܕܐ ܟܣ ܚܕ ܢܘܩܙܐ، ܐܝ ܢܘܩܙܐ ܝܐܡܪܚ ܠܗ ܙܘܝܬܐ. ܫܩܠܚ ܙܘܝܬܐ ܙܩܝܦܬܐ ܘܙܘܝܬܐ ܫܗܝܬܐ ܘܙܘܝܬܐ ܚܪܒܬܐ. ܠܐܟܐ ܙܘܝܬܐ ܙܩܝܦܬܐ ܝܠܗ عدل. ܡܫܘܚܬܐ ܕܙܘܝܬܐ ܙܩܝܦܬܐ، ܐܝܐ ܙܘܝܬܐ ܟܡܐ ܝܠܗ؟ 90 ܝܗܘܝܐ، ܐܦ ܐܟܐ 90 ܕܪܓܐ ܝܐܡܪܚ ܠܗ. ܐܝܐ ܙܘܝܬܐ ܙܩܝܦܬܐ، ܐܢ ܗܘܝܐ ܚܕ ܙܩܝܦܬܐ ܪܫ ܕܗܝ ܐܚܪܬܐ ܝܐܡܪܚ ܠܗ ܙܘܝܬܐ ܙܩܝܦܬܐ. ܐܢ ܗܘܝܐ ܒܘܫ ܙܥܘܪܬܐ ܡܢ 90 ܕܪܓܐ، ܝܥܢܝ ܒܘܫ ܐܠܬܚܬ ܡܢ 90، ܒܘܫ ܙܥܘܪܬܐ ܡܢ ܙܘܝܬܐ ܙܩܝܦܬܐ، ܝܐܡܪܚ ܠܗ ܙܘܝܬܐ ܚܪܦܬܐ. ܘܐܝܓܗ ܕܗܘܝܐ ܒܘܫ ܓܘܪܬܐ، ܝܥܢܝ ܗܘܝܐ ܦܝܫܬܐ ܒܘܫ ܓܘܪܬܐ ܡܢ ܙܘܝܬܐ ܙܩܝܦܬܐ، ܝܐܡܪܚ ܠܗ ܙܘܝܬܐ ܫܗܝܬܐ. ܫܪܚ ܚܕܟܡܐ ܕܘܪ̈ܫܐ ܕܐܘܐ ܡܠܘܐܐ. ܐܝܬܠܝ ܕܘܪܫܐ ܦܬܐ 141. ܡܐ ܝܠܗ ܐܕܫܐ ܕܙܘܝܬܐ؟ ܟܬܘܒ ܙܩܝܦܬܐ ܐܘ ܚܪܦܬܐ ܐܘ ܫܗܝܬܐ. ܒܟܬܒܚ ܐܢܐ ܙܘܝܬ̈ܐ ܘܐܢܐ ܐܕܫܐ ܝܡܠܐ. ܐܟܐ ܗܘܠܗ ܡܒܝܘܢ ܒܘܫ ܝܠܗ ܙܥܘܪܬܐ ܡܢ ܙܘܝܬܐ ܙܩܝܦܬܐ، ܙܥܘܪܬܐ ܝܠܗ، ܝܥܢܝ ܐܝܐ ܝܠܗ ܙܘܝܬܐ ܚܪܦܬܐ. ܐܟܐ ܒܘܫ ܝܠܗ ܓܘܪܬܐ ܡܢ 90، ܙܘܝܬܐ ܙܩܝܦܬܐ ܗܕܟܐ ܝܗܘܝܐ عدل. ܐܝܐ ܗܘܠܗ ܦܬܠܗ ܙܘܝܬܐ ܙܩܝܦܬܐ، ܝܥܢܝ ܐܝܐ ܝܠܗ ܙܘܝܬܐ ܫܗܝܬܐ. ܐܝܐ ܝܠܗ ܙܘܝܬܐ ܙܩܝܦܬܐ، ܙܩܝܦܐ ܝܠܗ ܪܫ ܚܕܕܐ ܒܣ ܗܘܠܗ ܩܠܒܬܐ، ܝܥܢܝ ܐܝܐ ܦܝܫܐ ܙܘܝܬܐ ܙܩܝܦܬܐ. ܫܘܐܠ ܕܐܫܬܐ ܗܪ ܡܚܕܝܐ ܝܠܗ، ܙܘܝܬܐ ܙܩܝܦܬܐ ܝܠܗ. ܫܘܐܠ ܕܫܒܥܐ ܐܝܬܠܝ ܒܘܫ ܝܠܗ ܓܘܪܬܐ ܡܢ 90، ܒܘܫ ܝܠܗ ܓܘܪܬܐ ܡܢ ܙܘܝܬܐ ܙܩܝܦܬܐ، ܙܘܝܬܐ ܙܩܝܦܬܐ ܗܕܟܐ ܝܗܘܝܐ. ܐܝܐ ܗܘܠܗ ܦܝܫܬܐ ܒܘܫ ܓܘܪܬܐ ܡܢܗ ܕܝܗ، ܝܥܢܝ ܙܘܝܬܐ ܫܗܝܬܐ. ܫܘܐܠ ܕܬܡܢܝܐ، ܐܝܐ ܙܘܝܬܐ ܙܥܘܪܬܐ ܝܠܗ ܪܒܐ، ܒܘܫ ܝܠܗ ܙܥܘܪܬܐ ܡܢ ܙܘܝܬܐ ܙܩܝܦܬܐ، ܝܐܡܪܚ ܠܗ ܙܘܝܬܐ ܚܪܦܬܐ. ܫܘܐܠ ܕܬܫܥܐ، ܓܘ ܗܢܐ ܡܬܠܬܐ ܬܠܬܐ ܙܘܝܬ̈ܐ، ܡܐ ܝܠܗ ܐܕܫܐ ܕܟܠ ܚܕ ܡܢܝܗܝ؟ ܐܘ ܡܬܠܬܐ ܬܠܬܐ ܙܘܝܬ̈ܐ ܓܘ ܕܝܗ. ܐܢ ܚܙܚ ܬܠܬܢܝ ܙܘܝܬ̈ܐ ܝܠܗ ܙܘܝܬ̈ܐ ܙܥܘܪ̈ܐ، ܒܘܫ ܝܠܗ ܙܥܘܪ̈ܐ ܡܢ ܙܘܝܬܐ ܙܩܝܦܬܐ، ܝܥܢܝ ܐܝܐ ܚܪܦܬܐ ܝܠܗ ܘܐܦ ܐܝܐ ܚܪܦܬܐ ܘܐܝܐ ܚܪܦܬܐ، ܐܝܬܠܝ ܬܠܬܐ ܙܘܝܬ̈ܐ ܚܪܝܦ̈ܐ. ܫܘܐܠ ܕ10، ܟܡܐ ܙܘܝܬ̈ܐ ܫܗܝܬ̈ܐ ܐܝܬ ܒܗܢܐ ܡܬܠܬܐ؟ ܟܡܐ ܙܘܝܬ̈ܐ ܫܗܝܬ̈ܐ ܐܝܬ ܒܐܘܐ ܡܬܠܬܐ؟ ܐܝܐ ܙܘܝܬܐ ܚܙܝܐ ܓܘܪܬܐ ܝܠܗ ܘܐܝܐ ܘܐܝܐ ܙܥܘܪ̈ܐ ܝܠܗ، ܝܥܢܝ ܐܝܬܠܝ ܚܕܐ ܙܘܝܬܐ ܫܗܝܬܐ ܒܣ ܓܘ ܕܐܘܐ ܡܬܠܬܐ. ܫܘܐܠ ܕ11، ܟܡܐ ܙܘܝܬ̈ܐ ܡܨܬ ܚܙܝܬ ܓܘ ܗܢܐ ܡܬܝܚܐ ܘܡܐ ܝܠܗ ܐܕܫܐ؟ ܟܡܐ ܙܘܝܬ̈ܐ ܐܝܬ ܓܘ ܕܐܘܐ ܡܬܝܚܐ؟ ܟܠ ܕܘܟܬܐ ܕܝܠܗ ܡܛܝܐ ܬܪܝܨܐ ܝܢ ܐܢܐ ܩܛܥ̈ܐ، ܐܢܐ ܐܠܥܒ ܒܚܕܕܐ ܝܐܡܪܚ ܠܗ ܙܘܝܬ̈ܐ. ܐܝܐ ܚܕ، ܐܝܐ ܬܪܝ، ܐܝܐ ܬܠܬܐ، ܐܝܐ ܐܪܒܥܐ ܙܘܝܬ̈ܐ ܐܝܬܠܝ. ܐܢܐ ܙܘܝܬ̈ܐ ܟܠܝܗܝ ܙܩܝܦ̈ܐ ܝܠܗ، ܝܥܢܝ ܐܝܬܠܝ ܐܪܒܥܐ ܙܘܝܬ̈ܐ ܙܩܝܦ̈ܐ ܓܘ ܕܐܘܐ ܪܘܫܡܐ. ܫܘܐܠ ܕ12، ܟܡܐ ܙܘܝܬ̈ܐ ܡܨܬ ܚܙܝܬ ܓܘ ܗܢܐ ܐܣܟܝܡܐ؟ ܡܐ ܝܠܗ ܐܕܫܐ ܕܟܠ ܚܕ ܡܢܝܗܝ؟ ܟܡܐ ܙܘܝܬ̈ܐ ܐܝܬ ܓܘ ܕܐܘܐ ܪܣܡ؟ ܐܟܐ ܐܝܬܠܝ ܚܕ، ܐܟܐ ܐܝܬܠܝ ܬܪܝ، ܐܟܐ ܐܝܬܠܝ ܬܠܬܐ ܙܘܝܬ̈ܐ. ܐܝܐ ܙܘܝܬܐ ܝܠܗ ܙܩܝܦܬܐ، ܘܐܝܐ ܙܘܝܬܐ، ܐܝܐ ܙܘܝܬܐ، ܐܟܐ ܘܐܟܐ ܝܠܗ ܬܪܝ ܙܘܝܬ̈ܐ ܚܪܝܦ̈ܐ ܣܒܒ ܙܥܘܪ̈ܐ ܝܠܗ. ܐܝܬܠܝ ܫܘܐܠ ܕ13، ܪܢܝ ܪܘܫܡܐ ܕܠܩܘܒܠ، ܟܬܘܒ ܫܡܐ ܕܙܘܝܬܐ ܚܪܦܬܐ، ܟܡܐ ܙܘܝܬ̈ܐ ܚܪܝܦ̈ܐ ܐܝܬ، ܘܟܬܘܒ ܫܡܐ ܕܚܕܐ ܙܘܝܬܐ ܫܗܝܬܐ. ܗܘܠ ܒܐܡܪܐ ܟܡܐ ܙܘܝܬܐ ܚܪܝܦܐ ܐܝܬ، ܟܡܐ ܙܘܝܬܐ ܫܗܝܬܐ ܐܝܬ. ܐܝܐ ܘܐܝܐ ܝܠܗ ܙܘܝܬ̈ܐ ܫܗܝ̈ܐ، ܘܐܝܐ ܘܐܝܐ ܝܠܗ ܙܘܝܬ̈ܐ ܚܪܝܦ̈ܐ، ܣܒܒ ܐܢܐ ܬܪܝ ܙܥܘܪ̈ܐ ܝܠܗ، ܐܢܐ ܬܪܝ ܓܘܪ̈ܐ ܝܠܗ، ܐܢ ܚܙܚ ܬܙܐ ܒܪܘܫܡܐ. ܝܥܢܝ ܐܝܬܠܝ ܐܠܦ ܗܐ ܕܠܬ، ܐܝܬܠܝ ܓܡܠ ܗܐ ܒܝܬ ܝܠܗ ܙܘܝܬ̈ܐ ܫܗܝ̈ܐ، ܘܐܝܬܠܝ ܐܠܦ ܗܐ ܓܡܠ ܘܕܠܬ ܗܐ ܒܝܬ ܝܠܗ ܙܘܝܬ̈ܐ ܚܪܝܦ̈ܐ. ܠܐܟܐ ܦܪܩܐ ܝܠܗ ܕܘܪܫܐ ܕܝܢ ܕܐܘܐ ܡܠܘܐܐ. ܫܩܠܚ ܕܪܫܐ ܬܠܝܬܝܐ ܡܢ ܕܐܘܐ ܦܣܘܩܐ. ܐܝܬܠܝ ܕܪܫܐ ܬܠܝܬܝܐ، ܥܡܝܨܘܬܐ ܘܕܡܝܬܐ. ܒܫܩܠܚ ܐܣܟܝܡܐ ܥܡܝܨܐ ܕܐܟܝ ܝܠܗ ܘܐܣܟܝܡܐ ܕܡܝܝܐ ܕܐܟܝ ܝܠܗ. ܐܣܟܝܡܐ ܥܡܝܨܐ ܐܝܬܠܝ، ܐܢ ܬܪܝ ܐܣܟܝܡ̈ܐ ܗܘܐ ܠܗܝ نفس ܕܡܫܘܚܬܐ ܘنفس ܕܐܣܟܝܡܐ ܝܐܡܪܚ ܠܗ ܥܡܝܨܐ. مثلا ܬܪܝ ܡܪܒܥ̈ܐ ܗܘܐ ܠܝ ܗܘܝ نفس ܫܝ، ܐܢ ܡܬܢ ܪܫ ܚܕܕܐ ܗܘܝ نفس ܫܝ، ܠܐ ܗܘ ܚܕ ܒܘܫ ܓܘܪܐ ܡܢ ܐܚܪܢܐ ܘܚܕ ܒܘܫ ܙܥܘܪܐ ܡܢ ܐܚܪܢܐ، ܝܐܡܪܚ ܠܗ ܐܣܟܝܡܐ ܥܡܝܨܐ. ܘܠܐ ܥܡܝܨܐ ܐܢ ܚܕ ܗܘ ܙܥܘܪܐ ܚܕ ܗܘ ܓܘܪܐ، ܐܢ ܐܣܟܝܡܐ ܝܐܡܪܚ ܠܗ ܠܐ ܝܠܗ ܥܡܝܨܐ، ܠܐ ܝܠܗ نفس ܕܡܫܘܚܬܐ. ܫܩܠܚ ܡܐ ܝܠܗ ܣܘܟܠܐ ܕܫܚܠܦܝܬܐ ܕܝܗ ܘܐܣܟܝܡܐ ܕܡܝܝܐ. ܐܝܬܠܝ ܬܠܬܐ ܐܕܫ̈ܐ ܡܢ ܫܚܠܦܝܬܐ، ܐܝܬܠܝ ܓܪܫܬܐ ܘܐܟܐ ܐܝܬܠܝ ܥܛܦܬܐ ܘܐܟܐ ܐܝܬܠܝ ܒܬܠܬܐ. ܓܪܫܬܐ ܘܥܛܦܬܐ ܘܒܬܠܬܐ، ܐܢܐ ܚܠܛܐ ܝܠܗ ܟܬܝܒܐ ܠܗ. ܩܕܡܝܐ ܒܫܩܠܢ ܓܪܫܬܐ. ܐܢ ܓܪܫܢ ܐܣܟܝܡܐ ܠܣܡܠܐ ܝܢ ܠܝܡܝܢܐ ܝܢ ܠܥܠܠ ܝܢ ܠܬܚܬ، ܐܝܐ ܝܐܡܪܢ ܓܪܫܬܐ. ܥܛܦܬܐ ܡܠܐ، ܥܛܦܬܐ ܝܥܢܝ ܐܢ ܗܘܐ ܥܛܦܢ ܐܣܟܝܡܐ ܡܩܠܒܢ ܡܢ ܝܡܝܢܐ ܠܣܡܠܐ، ܝܥܢܝ ܐܢ ܗܘܐ اتجاه ܕܐܣܟܝܡܐ ܠܣܡܠܐ ܘܐܢܐ ܡܩܠܒܢ اتجاه ܕܗܘ ܠܝܡܝܢܐ، ܐܝܐ ܝܐܡܪܚ ܠܗ ܥܛܦܬܐ. ܒܬܠܬܐ ܝܢ ܕܘܪܬܐ، ܒܬܠܬܐ ܡܠܐ ܡܙܒܪܢ ܐܣܟܝܡܐ ܛܐ ܠܬܚܬ ܝܢ ܛܐ ܥܠܠ، ܝܐܡܪܚ ܠܗ ܐܝܐ ܒܬܠܬܐ. ܒܫܪܚ ܕܘܪܫܐ ܒܘܫ ܦܪܡܝܬܘܢ ܠܗ ܐܕܫ̈ܐ ܕܫܚܠܦܝܬܐ. ܕܝܗ ܒܫܩܠܚ ܐܣܟܝܡܐ ܕܡܝܝܐ. ܐܣܟܝܡܐ ܕܡܝܝܐ، ܡܐ ܝܠܗ ܣܘܟܠܐ ܕܐܣܟܝܡܐ ܕܡܝܝܐ ܘܐܣܟܝܡܐ ܠܐ ܕܡܝܝܐ؟ ܐܣܟܝܡܐ ܕܡܝܝܐ، مثلا ܐܢܐ ܬܠܬܐ ܡܬܠܬܐ ܕܡܝܝܐ ܝܠܗ، ܒܣ ܚܕ ܙܥܘܪܐ ܝܠܗ ܚܕ ܓܘܪܐ ܝܠܗ. ܐܟܐ ܐܢܐ ܬܠܬܐ ܕܡܝܝܐ ܝܠܗ ܣܒܒ نفس ܕܐܣܟܝܡܐ ܐܝܬܠܗܝ، ܒܣ ܡܐ ܝܥܢܝ ܚܕ ܙܥܘܪܐ ܠܚܕ ܓܘܪܐ، المهم ܕܡܝܝܐ ܝܠܗ، ܒܬ ܐܡܪܚ ܐܢܐ ܐܣܟܝܡ ܝܠܗ ܕܡܝܝܐ. ܐܟܐ ܐܝܬܠܝ ܐܘ ܡܬܠܬܐ ܠܐ ܝܠܗ ܡܚܕܐ، ܐܘ ܡܬܠܬܐ ܘܠܐ ܝܠܗ ܡܚܕܐ، ܐܘ ܡܬܠܬܐ. ܐܣܟܝܡ ܬܠܬܢܝ ܡܫܚܠܦܐ ܝܠܗ، ܝܥܢܝ ܐܟܐ ܒܬ ܐܡܪܢ ܠܐ ܕܡܝܝܐ. ܠܐܟܐ ܡܐ ܫܩܠ ܠܝ ܓܘ ܕܐܘܐ ܕܪܫܐ؟ ܫܩܠ ܠܝ ܐܣܟܝܡܐ ܥܡܝܨܐ ܘܠܐ ܥܡܝܨܐ. ܐܡܪܢ ܐܢܐ ܬܪܝ ܐܣܟܝܡ̈ܐ ܕܐܝܬ ܠܗ ܡܫܘܚܬܒܝܬܐ ܝܠܗ ܥܡܝܨܐ، ܘܐܢܐ ܕܠܝܬ ܠܗ ܡܫܘܚܬܒܝܬܐ ܗܝ ܐܡܪܚ ܠܗ ܐܣܟܝܡܐ ܠܐ ܥܡܝܨܐ. ܐܝܬ ܠܝ ܐܕܫܬ ܫܚܠܦܝܬܐ، ܓܪܫܬܐ ܘܥܛܦܬܐ ܘܦܬܠܬܐ. ܘܐܝܬ ܠܝ ܐܣܟܝܡܐ ܕܡܝܝܐ، ܚܕܟܡܐ ܐܣܟܝܡܐ ܕܡܝܝܐ ܝܠܗ ܘܚܕܟܡܐ ܐܣܟܝܡܐ ܠܐ ܝܠܗ ܕܡܝܝܐ. ܫܪܚ ܕܘܪܫܐ ܕܐܢܐ ܒܘܫ ܦܪܡܝܬܘܢ ܠܗ. ܫܘܐܠܐ ܩܕܡܝܐ، ܪܫܘܡ ܡܬܠܬܐ، ܪܫܘܡ ܡܬܠܬܐ ܐܚܪܢܐ ܕܡܝܝܐ ܥܡ ܩܕܡܝܐ ܘܠܐ ܗܘܐ ܥܡܝܨܐ. ܐܝܟ ܗܠ ܡܪܐ ܪܫܘܡ ܬܪܝ ܡܬܠܬ̈ܐ ܗܘܝ ܕܡܝܝܐ ܒܣ ܠܐ ܗܘܝ ܥܡܝܨܐ. ܝܡܨܢ ܪܣܡܢ ܠܐܟܐ ܬܪܝ ܡܬܠܬ̈ܐ ܗܘܐ ܠܗ نفس ܕܐܣܟܝܡܐ، مثلا ܡܚ ܕܐܢܐ ܡܬܠܬ̈ܐ، ܒܣ ܚܕ ܒܪܣܡܢ ܚܕ ܙܥܘܪܐ ܚܕ ܓܘܪܐ ܬܕ ܗܘܝ ܒܣ ܕܡܝܝܐ ܠܐ ܗܘܝ ܥܡܝܨܐ. ܫܘܐܠܐ ܐܚܪܢܐ، ܟܬܘܒ ܓܪܫܬܐ ܝܢ ܥܛܦܬܐ ܝܢ ܕܘܪܬܐ. ܐܟܐ ܓܪܫܬܐ ܝܠܗ، ܠܐ ܝܠܗ ܓܪܘܣܬܐ. ܐܝܬ ܠܝ ܐܢܐ ܐܣܟܝܡ̈ܐ ܕܐܠܬܚ ܒܚܙܚ ܐܝܢܝ ܚܘܝܕ ܠܗ ܓܪܫܬܐ ܘܐܝܢܝ ܚܘܝܕ ܠܗ ܥܛܦܬܐ ܘܐܝܢܝ ܚܘܝܕ ܠܗ ܦܬܠܬܐ. ܐܘܐ ܐܣܟܝܡܐ ܗܘܚ ܓܪܝܫܐ ܠܗ ܠܣܡܠܐ، ܗܪ ܡܚ ܓܢ ܕܝܠܗ ܓܪܝܫܐ ܠܗ ܠܣܡܠܐ، ܗܘܠ ܥܒܝܕ ܠܢ سهم ܓܪܫܐ ܝܘܚ ܓܪܝܫܐ ܠܗ، ܝܥܢܝ ܐܘܐ ܝܡܪܚ ܠܗ ܓܪܫܬܐ. ܠܐܟܐ ܗܘܠ ܥܒܝܕ ܠܢ سهم ܡܚ قوس، ܝܥܢܝ ܐܟܐ ܡܦܬܘܠܐ ܝܘܚ ܡܘܦܬܠܐ ܠܗ، ܚܙܘܡܘ ܗܕܟܐ ܗܘܠ ܦܬܝܠܐ ܛܐ ܐܠܬܚ، ܐܝܐ ܝܡܪܚ ܠܗ ܦܬܠܬܐ. ܫܘܐܠܐ ܕܐܪܒܥܐ، ܐܝܬ ܠܝ ܐܘܐ ܐܣܟܝܡܐ ܗܘܐ ܗܘܐ ܠܣܡܠܐ ܗܘܠ ܓܪܝܫܐ ܚܕ ܚܛܐ ܕܦܠܓܐ، ܐܘܐ ܚܛܐ ܝܡܪܚ ܠܗ ܚܛܐ ܕܥܛܦܬܐ. ܐܘܐ ܗܘܐ ܗܘܐ ܠܣܡܠܐ ܗܘܚ ܡܘܩܠܒܐ ܠܗ ܠܓܘܬܐ ܕܝܡܝܢܐ، ܠܣܘܦܐ ܕܝܡܝܢܐ. ܐܢ ܐܣܟܝܡܐ ܡܩܠܒܚ ܠܗ ܡܢ ܣܘܦܐ ܠܣܘܦܐ ܐܚܪܢܐ، ܐܝܐ ܝܡܪܚ ܠܗ ܥܛܦܬܐ. ܐܝܬ ܠܝ ܠܐܟܐ ܡܐ ܒܐܡܪܐ ܥܠ ܬܪܘܝ ܐܣܟܝܡ̈ܐ، ܟܬܘܒ ܥܡܝܨܐ ܐܘ ܕܡܝܝܐ ܐܘ ܐܚܪܢܐ. ܠܐܟܐ ܒܟܬܒܚ ܥܡܝܨܐ ܝܠܗ ܝܢ ܕܡܝܝܐ ܝܠܗ ܝܢ ܐܚܪܢܐ. ܐܢܐ ܬܪܝ ܐܣܟܝܡ̈ܐ ܚܙܚ، ܐܢܐ ܬܪܝ ܡܬܠܬ̈ܐ ܡܚ ܚܕܕܐ ܝܠܗ، ܘܡܫܘܚܬܐ ܓܝ ܡܚ ܚܕܕܐ ܝܠܗ، ܝܥܢܝ ܐܢܐ ܬܪܝ ܐܣܟܝܡ̈ܐ ܝܠܗ ܥܡܝܨܐ. ܐܢܐ ܬܪܝ ܓܘܬܬ̈ܐ ܡܚ ܚܕܕܐ ܝܠܗ، ܘܡܫܘܚܬܐ نفس الشي ܝܠܗ، ܐܦ ܐܢܐ ܬܪܝ ܝܠܗ ܥܡܝܨܐ. ܐܟܐ ܐܘ ܡܬܠܬܐ ܠܐ ܝܠܗ ܡܚ ܕܐܘ ܡܬܠܬܐ، ܒܬ ܐܡܪܚ ܠܐ ܕܡܝܝܐ. ܘܐܚܢܝ ܝܕܥܚ ܐܢܐ ܐܣܟܝܡ̈ܐ ܕܝܗܘܝ ܥܡܝܨܐ ܕܡܝܝܐ ܝܗܘܝ، ܣܒܒ نفس الشي ܝܠܗ، ܕܡܝܝܐ ܝܠܗ ܘܐܦ ܥܡܝܨܐ ܝܠܗ، ܐܦ ܐܘܐ ܕܡܝܝܐ ܝܠܗ ܘܐܦ ܥܡܝܨܐ. ܐܝܬ ܠܝ ܠܐܟܐ ܒܟܬܒܚ ܓܪܫܬܐ ܝܢ ܥܛܦܬܐ ܝܢ ܦܬܠܬܐ. ܫܘܐܠܐ ܬܡܢܝܐ، ܗܘܠ ܓܪܝܫܐ ܠܢ سهم ܐܘܐ ܘܚܡܨ ܠܗ ܠܐܠܬܚ، ܝܥܢܝ ܗܘܚ ܥܒܝܕܐ ܠܗ ܓܪܫܬܐ. ܐܝܬ ܠܝ ܠܐܟܐ ܐܘܐ ܐܣܟܝܡܐ سهم ܝܠܗ ܥܒܝܕܐ ܠܝ ܡܚ قوس، ܐܟܐ ܗܘܚ ܥܒܝܕܐ ܠܗ ܦܬܠܬܐ، ܠܐܟܐ ܗܘܚ ܡܘܙܒܪܐ ܠܗ ܠܐܟܐ، ܐܝܐ ܝܡܪܚ ܠܗ ܦܬܠܬܐ. ܐܘܐ ܗܘܐ ܗܘܐ ܠܣܘܦܐ ܕܝܡܝܢܐ ܗܘܚ ܢܒܠܐ ܠܗ ܠܣܘܦܐ ܕܣܡܠܐ ܘܐܝܬ ܠܝ ܚܛܐ ܕܥܛܦܬܐ ܗܘܠ ܓܪܝܫܐ ܠܢ، ܝܥܢܝ ܗܘܚ ܥܒܝܕܐ ܥܛܦܬܐ ܠܐܟܐ. ܫܘܐܠܐ ܕ11، ܐܘܐ ܐܣܟܝܡܐ ܗܘܐ ܠܐܟܐ ܗܘܚ ܓܪܝܫܐ ܠܗ ܠܣܡܠܐ، ܓܪܫܐ ܝܘܚ ܓܪܝܫܐ ܠܗ، ܐܝܐ ܝܡܪܚ ܠܗ ܓܪܫܬܐ. ܗܕܟܐ ܒܫܪܚ ܠܗ ܟܠܗ ܫܘܐܠܐ ܕܐܘܐ ܡܠܘܐܐ. ܫܩܠܚ ܕܪܫܐ ܪܒܝܥܝܐ ܡܢ ܕܐܘܐ ܦܣܘܩܐ. ܕܪܫܐ ܪܒܝܥܝܐ ܐܝܬ ܠܝ ܐܣܟܝܡ̈ܐ ܐܚܘܬܘܬܝ̈ܐ. ܐܝܬܠܢ ܬܪܝ ܐܟܝ ܡܢ ܐܣܟܝܡ̈ܐ ܐܚܘܬܘܬܝ̈ܐ. ܐܝܬ ܠܝ ܐܚܘܬܘܬܐ ܩܢܛܪܘܢܝܬܐ ܘܐܚܘܬܘܬܐ ܣܪܢܝܬܐ. ܫܩܠܚ ܐܚܘܬܘܬܐ ܩܢܛܪܘܢܝܬܐ ܡܠܐ. ܐܝܬ ܠܝ ܐܘܐ ܐܣܟܝܡܐ. ܐܘܐ ܐܣܟܝܡܐ لازم ܡܙܒܪܢ ܦܠܓܐ ܕܕܘܪܬܐ ܘܒܚܙܝܢ ܐܢ ܕܐܪ ܡܚ ܓܢ ܕܝܗ ܐܝܬ ܠܗ ܐܚܘܬܘܬܐ ܩܢܛܪܘܢܝܬܐ، ܘܐܢ ܠܐ ܕܐܪ ܡܚ ܓܢ ܕܝܗ ܠܝܬ ܠܗ ܐܚܘܬܘܬܐ ܩܢܛܪܘܢܝܬܐ. ܝܥܢܝ ܐܘܐ ܐܣܟܝܡܐ ܒܕܒܩܢ ܓܘ ܐܝܕܝ، مثلا ܐܘܐ ܐܝܬ ܠܝ ܚܕ ܘܪܩܐ، ܗܕܟܐ ܡܚ ܕܐܘܐ ܕܒܩܬ ܠܗ ܓܘ ܐܝܕܝ، ܡܙܒܪܢ ܐܘ ܘܪܩܐ ܬܪܝ ܓܗ̈ܐ، ܦܠܓܐ ܕܕܘܪܬܐ ܝܥܢܝ ܬܪܝ ܓܗ̈ܐ ܡܙܒܪܢ. ܡܙܒܪܢ ܬܪܝ ܓܗ̈ܐ ܐܘ ܘܪܩܐ. ܘܒܚܙܝܢ ܗܪ ܦܝܫܠܗ نفس ܕܐܣܟܝܡܐ، ܠܐ ܡܫܘܚܠܦ ܠܗ ܫܘܦܐ ܕܝܗ، ܐܝܐ ܒܬ ܐܡܪܢ ܐܝܬ ܠܗ ܐܚܘܬܘܬܐ ܩܢܛܪܘܢܝܬܐ. ܘܐܢ ܡܫܚܠܦ ܒܬ ܐܡܪܢ ܠܝܬ ܠܗ ܐܚܘܬܘܬܐ ܩܢܛܪܘܢܝܬܐ. ܨܠܚ ܠܐܚܘܬܘܬܐ ܣܪܢܝܬܐ. ܐܚܘܬܘܬܐ ܣܪܢܝܬܐ ܝܥܢܝ ܐܣܟܝܡܐ ܡܦܠܢ ܠܬܪܝ ܣܗܡ̈ܐ ܡܢ ܦܠܓܐ، ܒܓܪܫܢ ܚܕ ܚܛܐ ܓܘ ܦܠܓܐ. ܒܚܙܝܢ ܐܘܐ ܦܠܓܐ ܘܐܘܐ ܦܠܓܐ ܫܘܝܐ ܝܠܗ، ܐܘܐ ܦܠܓܐ ܘܐܘܐ ܦܠܓܐ ܫܘܝܐ ܝܠܗ ܘܥܡܝܨܐ ܝܠܗ. ܐܢ ܗܘܝ ܐܢܐ ܬܪܝ ܦܠܓܐ ܡܚ ܚܕܕܐ، ܒܬ ܐܡܪܢ ܐܘܐ ܐܣܟܝܡܐ ܐܝܬ ܠܗ ܐܚܘܬܘܬܐ ܣܪܢܝܬܐ. ܫܪܚ ܚܕܟܡܐ ܕܘܪܫܐ ܕܐܘܐ ܡܠܘܐܐ ܒܘܫ ܦܪܡܝܬܘܢ ܠܗ. ܫܪܚ ܡܢ ܕܪܫܐ ܕ2، ܦܬܐ 147. ܐܟܐ ܝܠܗ ܐܡܪܐ ܠܢ ܟܬܘܒ ܐܚܘܬܘܬܐ ܩܢܛܪܘܢܝܬܐ ܝܢ ܐܚܘܬܘܬܐ ܣܪܢܝܬܐ ܝܢ ܬܪܘܝ. ܐܢܐ ܡܢ ܫܘܐܠ 2 ܗܠ ܫܘܐܠ ܕ11 ܗܕܟܐ ܒܫܪܚ ܠܗ. ܐܘܐ ܐܣܟܝܡܐ، ܐܢ ܡܦܬܠܢ ܬܪܝ ܓܗ̈ܐ، ܡܪܒܥܢ ܡܦܬܠܢ ܬܪܝ ܓܗ̈ܐ، ܦܐܫ ܡܚ ܓܢ ܕܝܠܝ ܡܫܚܠܦ، ܐܘܐ ܐܝܬ ܠܗ ܐܚܘܬܘܬܐ ܩܢܛܪܘܢܝܬܐ. ܘܐܢ ܡܦܠܢ ܡܢ ܦܠܓܐ ܠܬܪܝ ܩܛܥ̈ܐ، ܐܢܐ ܬܪܝ ܩܛܥ̈ܐ ܫܒܝ ܒܬ ܗܘܝ ܐܝܬ ܠܗ ܐܚܘܬܘܬܐ ܣܪܢܝܬܐ، ܝܥܢܝ ܐܝܬ ܠܗ ܬܪܘܝ. ܐܘܐ ܟܘܟܒܐ، ܐܢ ܡܦܠܢ ܬܪܝ ܓܗ̈ܐ ܠܐ ܕܐܪ ܡܐܟ ܓܢܗ ܕܝܗ، ܝܥܢܝ ܠܝܬ ܠܗ ܐܚܘܬܘܬܐ ܩܢܛܪܘܢܝܬܐ. ܒܣ ܐܢ ܓܪܫܢ ܚܛܐ ܓܘ ܦܠܓܐ، ܐܘܐ ܦܠܓܐ ܒܬ ܗܘܐ ܫܘܝܐ ܠܐܘܐ ܦܠܓܐ، ܐܝܬ ܠܗ ܐܚܘܬܘܬܐ ܣܪܢܝܬܐ، ܝܥܢܝ ܒܣ ܐܚܘܬܘܬܐ ܣܪܢܝܬܐ ܐܝܬ ܠܗ ܐܘܐ ܟܘܟܒܐ. ܐܝܬ ܠܝ ܐܝܐ ܫܘܐܠܐ ܕܐܪܒܥܐ، ܐܢ ܡܦܠܢ ܬܪܝ ܓܗ̈ܐ ܒܕܪܐ ܡܐܟ ܓܢܗ ܕܝܗ، ܝܥܢܝ ܐܝܐ ܐܝܬ ܠܗ ܐܚܘܬܘܬܐ ܩܢܛܪܘܢܝܬܐ، ܒܣ ܐܢ ܥܒܕܢܗ ܡܢ ܦܠܓܐ، ܐܘܐ ܦܠܓܐ ܠܐ ܗܘܐ ܫܘܝܐ ܠܐܘܐ ܦܠܓܐ، ܝܥܢܝ ܠܝܬ ܠܗ ܐܚܘܬܘܬܐ ܣܪܢܝܬܐ، ܒܣ ܐܝܬ ܠܗ ܐܚܘܬܘܬܐ ܩܢܛܪܘܢܝܬܐ. ܐܝܐ فراشة، ܐܢ ܡܦܠܢ ܬܪܝ ܓܗ̈ܐ، ܦܝܫܐ بالعكس، فراشة ܠܐ ܕܪܐ ܡܐܟ ܓܢܗ ܕܝܗ، ܝܥܢܝ ܠܝܬ ܠܗ ܐܚܘܬܘܬܐ ܩܢܛܪܘܢܝܬܐ، ܒܣ ܐܢ ܥܒܕܢܗ ܦܠܓܐ، ܐܘܐ ܦܠܓܐ ܒܬ ܗܘܐ ܫܘܝܐ ܠܐܘܐ ܦܠܓܐ، ܐܚܘܬܘܬܐ ܣܪܢܝܬܐ ܐܝܬ ܠܗ. ܫܘܐܠܐ ܕܐܫܬܐ، ܐܝܐ ܒܢܝܐ ܐܢ ܡܩܠܒܢܗ ܬܪܝ ܓܗ̈ܐ ܦܝܫܐ ܪܫܐ ܚܬܝܐ، ܝܥܢܝ ܠܝܬ ܠܗ ܐܚܘܬܘܬܐ ܩܢܛܪܘܢܝܬܐ، ܒܣ ܐܢ ܪܫܡܢ ܚܕ ܚܛܐ ܓܘ ܦܠܓܐ، ܐܘܐ ܦܠܓܐ ܒܬ ܗܘܐ ܫܘܝܐ ܠܐܘܐ ܦܠܓܐ، ܐܝܬ ܠܗ ܐܚܘܬܘܬܐ ܣܪܢܝܬܐ. ܫܘܐܠܐ ܕܫܒܥܐ، ܐܢ ܡܩܠܒܢܗ ܐܘܐ ܡܬܠܬܐ ܬܪܝ ܓܗ̈ܐ، ܠܝܬ ܠܗ ܐܚܘܬܘܬܐ ܣܪܢܝܬܐ، ܦܐܫ بالعكس، ܒܣ ܐܢ ܥܒܕܢܗ ܡܢ ܦܠܓܐ، ܐܘܐ ܦܠܓܐ ܒܬ ܗܘܐ ܫܘܝܐ ܠܐܘܐ ܦܠܓܐ، ܝܥܢܝ ܐܝܬ ܠܗ ܐܚܘܬܘܬܐ ܣܪܢܝܬܐ. ܫܘܐܠܐ ܕܬܡܢܝܐ، ܐܢ ܡܩܠܒܢܗ ܬܪܝ ܓܗ̈ܐ ܒܕܐܪ ܡܐܟ ܓܢܗ ܕܝܗ، ܗܪ ܗܕܟܐ ܐܝܬ ܠܗ ܐܚܘܬܘܬܐ ܣܪܢܝܬܐ. ܘܐܢ ܡܦܠܢܗ ܡܢ ܦܠܓܐ، ܓܪܫܢ ܚܕ ܚܛܐ، ܐܘ ܦܠܓܐ ܒܬ ܗܘܐ ܫܘܝܐ ܠܐܘܐ ܦܠܓܐ، ܕܐܡܪܢ ܐܝܬ ܠܗ ܐܚܘܬܘܬܐ ܣܪܢܝܬܐ، ܝܥܢܝ ܐܝܬ ܠܗ ܬܪܘܝ. ܫܘܐܠܐ ܕܬܫܥܐ، ܐܢ ܡܩܠܒܢܗ ܬܪܝ ܓܗ̈ܐ ܐܘܐ ܐܣܟܝܡܐ ܒܕܐܪ ܡܐܟ ܓܢܗ ܕܝܗ، ܝܥܢܝ ܐܝܬ ܠܗ ܐܚܘܬܘܬܐ ܩܢܛܪܘܢܝܬܐ. ܘܐܢ ܦܠܢܗ ܡܢ ܦܠܓܐ ܠܬܪܝ ܩܛܥ̈ܐ، ܐܢܐ ܬܪܝ ܩܛܥ̈ܐ ܒܬ ܗܘܝ ܫܘܝܐ، ܐܝܬ ܠܗ ܐܚܘܬܘܬܐ ܣܪܢܝܬܐ، ܝܥܢܝ ܐܝܬ ܠܗ ܬܪܘܝ. ܫܘܐܠܐ ܕ10، ܐܝܬ ܠܝ ܐܢ ܐܘܐ ܡܩܠܒܢܗ ܬܪܝ ܓܗ̈ܐ ܠܐ ܕܐܪ ܡܐܟ ܓܢܗ ܕܝܗ، ܦܐܫ ܪܫܐ ܚܬܝܐ، ܠܝܬ ܠܗ ܐܚܘܬܘܬܐ ܩܢܛܪܘܢܝܬܐ، ܒܣ ܐܢ ܪܫܡܢ ܚܕ ܚܛܐ ܓܘ ܦܠܓܐ، ܐܘܐ ܦܠܓܐ ܒܬ ܗܘܐ ܫܘܝܐ ܠܐܘܐ ܦܠܓܐ، ܐܝܬ ܠܗ ܐܚܘܬܘܬܐ ܣܪܢܝܬܐ. ܫܘܐܠܐ ܕ11، ܐܢ ܡܩܠܒܢܗ ܬܪܝ ܓܗ̈ܐ ܒܕܐܪ ܗܪ ܢܦܣ ܕܐܣܟܝܡܐ ܡܐܟ ܓܢܗ ܕܝܗ. ܒܣ ܘܐܢ ܡܦܠܢܗ ܡܢ ܦܠܓܐ، ܐܘܐ ܦܠܓܐ ܒܬ ܗܘܐ ܫܘܝܐ ܠܐܘܐ ܦܠܓܐ، ܐܝܬ ܠܗ ܐܚܘܬܘܬܐ ܣܪܢܝܬܐ، ܝܥܢܝ ܐܦ ܐܘܐ ܐܝܬ ܠܗ ܬܪܘܝ. ܐܟܐ ܟܠ ܚܕ ܒܐܝܕܐ ܕܝܗ ܒܪܫܡ ܠܗ، ܡܬܡܡ ܠܗ ܪܘܫܡܐ، ܐܘ ܦܠܓܐ ܒܪܫܡܚ ܠܗ ܢܦܣ ܕܐܘܐ، ܬܠܬܢܝ ܫܘܐܠ̈ܐ ܗܕܟܐ ܝܠܗ. ܠܐܟܐ ܐܬܝܐ ܝܘܚ ܠܚܘܬܡܐ ܕܕܘܪܫܐ ܕܝܢ ܕܐܣܟܝܡ̈ܐ ܐܚܘܬܘܬܝ̈ܐ، ܒܫܩܠܚ ܕܪܫܐ ܚܡܝܫܝܐ ܡܢ ܕܐܘܐ ܦܣܘܩܐ. ܕܪܫܐ ܚܡܝܫܝܐ ܐܝܬ ܠܝ ܚܘܕܪܐ، ܒܫܩܠܚ ܚܘܕܪܐ ܘܡܐ ܐܝܬܠܢ ܡܢܕܝܢ̈ܐ ܓܘ ܚܘܕܪܐ. ܚܙܚ ܐܝܓܗ ܕܪܫܡܚ ܠܗ ܚܘܕܪܐ، ܚܘܕܪܐ ܝܠܗ ܚܕ ܡܢܕܝ ܓܠܘܠܐ ܝܐܡܪܚ ܠܗ ܚܘܕܪܐ. ܘܚܕ ܡܢܕܝ ܪܫܡܚ ܓܘ ܦܠܓܐ ܕܚܘܕܪܐ ܐܝܬܠܢ ܝܡܬܚ ܚܕ ܢܘܩܙܬܐ، ܐܝ ܢܘܩܙܬܐ ܕܝܡܬܚ ܠܗ ܓܘ ܦܠܓܐ ܕܚܘܕܪܐ ܝܐܡܪܚ ܠܗ ܩܢܛܪܘܢ ܕܚܘܕܪܐ. ܩܢܛܪܘܢ ܕܚܘܕܪܐ ܝܠܗ ܐܝ نقطة ܕܝܢܦܠܐ ܓܘ ܦܠܓܐ ܕܚܘܕܪܐ. مثلا ܡܬܢ ܚܕ نقطة ܓܘ ܦܠܓܐ ܕܚܘܕܪܐ ܒܟܬܒܢ ܡܝܡ، ܟܝܦܝ ܒܟܬܒܢ ܪܡܙܐ ܡܝܡ، ܐܠܦ، ܒܝܬ، المهم ܐܝܬܠܗ ܫܡܐ ܐܝ نقطة. ܐܝܬܠܝ ܐܝ ܪܫܡܚ ܚܕ ܐܠܥܐ ܠܡܪܙܢܐ ܕܚܘܕܪܐ. ܐܟܐ، ܐܟܐ ܡܪܙܢܐ، ܐܟܐ ܡܪܙܢܐ، ܐܟܐ ܟܠ ܣܘܦܐ ܕܪܫܡܚ ܠܗ ܐܝܐ، ܐܘܐ ܐܠܥܐ، ܝܐܡܪܚ ܠܗ ܝܬܪܐ، ܐܠܦ، ܒܝܬ، ܝܥܢܝ ܠܐ ܪܫܡܚ ܠܗ، ܡܦܝܕܚ ܠܗ ܡܢ ܩܢܛܪܘܢ، ܠܐ، ܒܣ ܡܪܙܢܐ ܕܚܘܕܪܐ. ܐܘ قطعة ܬܪܝܨܐ ܝܢ ܐܘܐ ܐܠܥܐ ܕܪܫܡܚ ܠܗ ܠܡܪܙܢܐ ܕܚܘܕܪܐ ܝܐܡܪܚ ܠܗ ܝܬܪܐ. مثلا ܐܠܦ، ܒܝܬ ܝܠܗ ܝܬܪܐ. ܒܓܪܫܚ ܚܛܐ ܪܫܐ ܕܝܗ. ܚܛܐ ܝܠܗ ܣܘܟܠܐ ܕܝܗ ܝܠܗ ܚܕ قطعة ܬܪܝܨܐ. ܐܝܬܠܝ ܠܐܟܐ ܐܘ ܚܛܐ ܕܪܫܡܚ ܠܗ ܕܝܥܒܪ ܒܩܢܛܪܘܢ، ܝܥܢܝ ܪܫܡܚ ܠܗ ܡܢ ܩܢܛܪܘܢ ܕܚܘܕܪܐ، ܝܐܙܠ ܓܘ ܕܩܢܛܪܘܢ، ܐܘܐ ܝܐܡܪܚ ܠܗ ܩܛܪܐ. ܐܢ ܗܘ ܟܠܗ ܡܢ بداية ܗܠ نهاية ܪܫܝܡܐ ܝܐܡܪܚ ܠܗ ܩܛܪܐ. ܐܢ ܗܘ ܗܠ ܦܠܓܐ ܕܩܢܛܪܘܢ ܪܫܝܡܐ ܝܐܡܪܚ ܠܗ ܦܠܓܐ ܕܩܛܪܐ. ܐܡܝܪܢ ܐܢ ܗܘ ܟܠܗ كامل ܝܐܡܪܚ ܠܗ ܩܛܪܐ، ܓܡܠ ܗܠ ܒܝܬ ܝܠܗ ܩܛܪܐ، ܒܓܪܫܚ ܚܛܐ ܬܪܝܨܐ ܒܪܫܗ. ܐܢ ܗܘ ܡܢ ܡܝܡ ܗܠ ܢܘܢ، ܗܠ ܦܠܓܐ، ܝܥܢܝ ܠܐ ܝܠܗ ܐܬܝܐ ܠܐܟܐ، ܐܘܐ ܢܘܢ ܡܝܡ ܝܐܡܪܚ ܠܗ ܦܠܓܐ ܕܩܛܪܐ. ܫܪܚ ܚܕܟܡܐ ܕܘܪܫܐ ܕܐܘܐ ܡܠܘܐܐ. ܐܝܬܠܝ ܕܘܪܫܐ ܦܬܐ 149. ܠܐܟܐ ܡܫܪܚ ܡܢ ܕܪܫܐ ܬܪܝ، ܪܫܘܡ ܚܘܕܪܐ ܩܢܛܪܘܢܗ ܡܝܡ، ܦܠܓܐ ܕܩܛܪܐ 2 ܣܢܬܝܡܬܪ̈ܐ، ܡܚܘܝ ܥܠ ܗܢܐ ܚܘܕܪܐ ܡܐ ܕܐܬܐ. ܐܝܟ ܗܘ ܠܡܪܐ ܪܫܘܡ ܚܕ ܚܘܕܪܐ ܡܚ ܕܐܘܐ، ܪܫܘܡ ܓܘ ܕܝܗ ܦܠܓܐ ܕܩܛܪܐ ܘܝܬܪܐ ܘܩܛܪܐ. ܦܠܓܐ ܕܩܛܪܐ ܐܡܝܪܢ ܩܡܝ ܒܪܫܡܚ ܠܗ ܚܘܕܪܐ، ܡܬܢ ܚܕ ܢܘܩܙܬܐ ܓܘ ܦܠܓܐ ܕܗܘܝܐ ܩܢܛܪܘܢ، مثلا ܡܬܢ نقطة ܒܟܬܒܢ ܡܝܡ. ܦܠܓܐ ܕܩܛܪܐ ܡܝܡ ܟܦ. ܗܘܠ ܡܪܐ ܪܫܘܡ ܦܠܓܐ ܕܩܛܪܐ ܡܝܡ ܟܦ. ܦܠܓܐ ܕܩܛܪܐ ܒܣ ܦܠܓܐ ܝܠܗ، ܠܐ ܝܠܗ ܟܠܗ. ܝܥܢܝ ܡܢ ܡܝܡ ܗܠ ܠܐܟܐ ܒܓܪܫܢ ܚܛܐ، ܒܕ ܐܡܪܢ ܡܝܡ ܠܐܟܐ ܘܠܐܟܐ ܡܬܢܐ ܟܦ، ܡܢ ܡܝܡ ܗܠ ܟܦ ܝܠܗ ܦܠܓܐ ܕܩܛܪܐ. ܬܠܬܐ، ܝܬܪܐ، ܓܡܠ ܕܠܬ. ܝܬܪܐ ܒܪܫܡܢ نفس الدواء، ܠܡܪܙܢܐ ܕܚܘܕܪܐ ܡܢ ܕܐܟܐ ܠܕܐܟܐ ܒܪܫܡܢ ܝܬܪܐ، ܗܪ ܦܐܫ ܓܡܠ ܕܠܬ. ܫܘܐܠܐ ܕܐܪܒܥܐ، ܩܛܪܐ، ܐܠܦ ܒܝܬ. ܩܛܪܐ ܝܠܗ كامل، ܓܘ ܕܩܘܢܕܪܘܢ ܒܪܫܡܢ ܡܢ ܕܐܟܐ ܗܠ ܕܐܟܐ كامل ܟܠܗ، ܠܐ ܗܠ ܦܠܓܐ، ܟܠܗ ܒܪܫܡܢ ܠܗ ܕܦܐܫ ܩܛܪܐ. ܡܢ ܡܐ ܡܬܢ ܪܡܙܐ ܕܝܗ؟ ܐܠܦ ܒܝܬ، ܝܥܢܝ ܐܟܐ ܒܟܬܒܢ ܐܠܦ، ܐܟܐ ܒܝܬ، ܝܠܗ ܩܛܪܐ. ܗܕܟܐ ܒܪܫܡܚ ܠܗ ܫܘܐܠܐ ܕܬܪܝ ܘܬܠܬܐ ܘܐܪܒܥܐ. ܫܘܐܠܐ ܕܐܠܬܚ، ܡܦܠܚ ܪܘܫܡܐ ܕܠܩܘܒܠ ܠܫܪܝܬܐ ܕܕܘܪܫܐ ܡܢ 5 ܗܠ 8، ܡܢ ܕܘܪܫܐ ܕ5 ܗܠ 8 ܡܢ ܕܐܘܐ ܪܘܫܡܐ ܡܦܠܛܚ ܠܗ. ܫܘܐܠܐ ܕ5 ܐܝܬܠܝ، ܟܬܘܒ ܫܡܢ̈ܐ ܕܐܣܛܘܟܣ̈ܐ ܐܬܝܢ̈ܐ، ܗܘܠ ܡܪܐ ܟܬܘܒ ܠܗ ܐܢܐ ܡܠܝ. ܢܘܢ ܗܐ، ܚܙܝܢ ܢܘܢ ܗܐ ܡܠܐ، ܡܢ ܢܘܢ ܗܠ ܗܐ، ܘܚܙܝܐ ܘܪܫܝܡܐ ܓܘ ܕܩܘܢܕܪܘܢ، ܝܥܢܝ ܡܢ ܢܘܢ ܗܠ ܗܐ كامل ܝܠܗ، ܐܘ ܚܛܐ ܕܝܗܘܐ كامل ܓܘ ܦܠܓܐ ܕܚܘܕܪܐ ܝܐܡܪܚ ܠܗ ܩܛܪܐ. ܢܘܢ ܗܐ ܡܠܐ ܩܛܪܐ. ܓܡܠ ܕܠܬ ܚܙܚ ܡܠܐ، ܓܡܠ ܗܠ ܕܠܬ ܡܠܐ ܝܬܪܐ، ܣܒܒ ܗܘܠ ܪܫܝܡܐ ܠܡܪܙܢܐ ܕܚܘܕܪܐ. ܐܝܬܠܝ ܡܝܡ ܒܝܬ، ܡܢ ܡܝܡ ܗܠ ܒܝܬ، ܡܝܡ ܗܠ ܒܝܬ ܝܠܗ ܐܦ ܐܘܐ ܦܠܓܐ ܕܩܛܪܐ، ܣܒܒ ܗܘܠ ܪܫܝܡܐ ܡܢ ܩܘܢܕܪܘܢ ܘܗܠ ܥܠܠ، ܝܥܢܝ ܗܠ ܦܠܓܐ، ܠܐ ܪܫܝܡܐ ܗܠ ܐܠܬܚ ܟܠܗ كامل، ܘܗܘܠ ܪܫܝܡܐ ܡܢ ܩܘܢܕܪܘܢ ܗܠ ܡܪܙܢܐ، ܝܥܢܝ ܐܘܐ ܝܐܡܪܚ ܠܗ ܦܠܓܐ. ܡܝܡ ܢܘܢ، ܡܢ ܡܝܡ ܗܠ ܢܘܢ، ܐܦ ܐܘܐ ܡܢ ܡܝܡ ܗܠ ܢܘܢ ܝܠܗ ܦܠܓܐ ܕܩܛܪܐ. ܫܘܐܠܐ ܕܐܫܬܐ، ܩܘܢܕܪܘܢ ܕܚܘܕܪܐ ܝܠܗ ܢܘܩܙܐ. ܐܝܢܝ ܝܠܗ ܩܘܢܕܪܘܢ ܕܐܘܐ ܚܘܕܪܐ؟ ܩܘܢܕܪܘܢ ܝܠܗ ܐܘ ܢܘܩܙܐ ܕܝܢܦܠ ܓܘ ܦܠܓܐ. ܐܝܢܝ ܢܘܩܙܐ ܝܠܗ ܢܦܝܠܐ ܓܘ ܦܠܓܐ؟ ܡܝܡ. ܡܝܡ ܝܠܗ ܩܘܢܕܪܘܢ ܕܚܘܕܪܐ. ܫܘܐܠܐ ܕܫܒܥܐ، ܫܡܗ ܬܠܬܐ ܢܘܩܙ̈ܐ ܥܠ ܚܘܕܪܐ. ܡܬܒ ܠܝ ܬܠܬܐ ܢܘܩܙ̈ܐ ܥܠ ܚܘܕܪܐ، ܐܝܬܠܝ ܒܝܬ، ܡܝܡ ܢܘܩܙܐ ܝܠܗ، ܢܘܢ، ܓܡܠ، ܝܢ ܕܠܬ ܝܢ ܗܐ، ܟܠ ܕܟܬܒܚ ܕܪܣܬ ܝܠܗ. ܫܘܐܠܐ ܕܬܡܢܝܐ، ܐܢ ܝܘܪܟܐ ܕܡܝܡ ܗܐ ܫܘܐ 2 ܣܢܬܝܡܬܪ̈ܐ، ܡܐ ܝܠܗ ܝܘܪܟܐ ܕܡܝܡ ܢܘܢ ܘܡܝܡ ܒܝܬ ܘܢܘܢ ܗܐ؟ ܐܢ ܡܢ ܡܝܡ ܗܠ ܗܐ ܗܘܐ 2 ܣܢܬܝܡܬܪ̈ܐ، ܝܥܢܝ ܡܐܟܐ ܠܐܟܐ ܗܘܐ 2. ܗܘܠ ܡܪܐ ܡܢ ܡܝܡ ܗܠ ܢܘܢ ܟܡܐ ܒܬ ܗܘܐ، ܡܢ ܡܝܡ ܗܠ ܢܘܢ ܟܡܐ ܒܬ ܗܘܐ؟ ܝܥܢܝ ܡܝܡ ܢܘܢ ܟܡܐ ܝܠܗ ܠܐܟܐ؟ ܡܝܡ ܢܘܢ 2 ܣܢܬܝܡܬܪ̈ܐ، ܣܒܒ ܐܢ ܗܘܐ ܐܘܐ ܦܠܓܐ 2، ܐܦ ܐܘܐ ܦܠܓܐ 2 ܒܬ ܗܘܐ. ܡܝܡ ܒܝܬ، ܡܝܡ ܒܝܬ، ܡܢ ܡܝܡ ܗܠ ܒܝܬ، ܐܦ ܐܘܐ ܦܠܓܐ ܕܩܛܪܐ ܝܠܗ، ܝܥܢܝ ܐܘܐ ܡܝܡ ܗܐ ܐܡܪܢ ܦܠܓܐ ܕܩܛܪܐ ܝܠܗ 2 ܣܢܬܝܡܬܪ̈ܐ، ܡܝܡ ܢܘܢ ܙܐ نفس الدواء ܦܠܓܐ ܕܩܛܪܐ 2 ܣܢܬܝܡܬܪ̈ܐ، ܐܦ ܡܝܡ ܒܝܬ ܦܠܓܐ ܕܩܛܪܐ ܝܠܗ، ܐܦ ܐܘܐ ܒܬ ܗܘܐ 2 ܣܢܬܝܡܬܪ̈ܐ. ܝܥܢܝ ܐܘܐ 2 ܝܠܗ ܘܐܘܐ 2 ܘܐܦ ܐܘܐ 2. ܕܝܐ ܐܝܬܠܝ ܢܘܢ ܗܐ ܟܡܐ ܝܠܗ، ܡܢ ܢܘܢ ܗܠ ܗܐ ܟܡܐ ܝܠܗ؟ ܐܡܪܢ ܡܢ ܡܝܡ ܗܠ ܗܐ 2 ܝܠܗ، ܘܡܢ ܡܝܡ ܗܠ ܢܘܢ ܐܦ ܐܝܐ 2 ܝܠܗ، ܐܘܐ 2 ܘܐܘܐ 2. 2 ܘ2 ܟܡܐ ܦܝܫܝ؟ 4. ܦܝܫܝ 4، ܝܥܢܝ ܡܢ ܢܘܢ ܗܠ ܗܐ ܟܡܐ ܝܠܗ؟ 4. ܠܐܟܐ ܫܘܐܠܐ ܕ9 ܘ10 ܘ11 ܗܘܠ ܡܪܐ ܠܝ ܟܡܡ ܠܚܕܝܪܐ. ܚܕܝܪܐ ܡܠܐ، ܫܩܠܐ ܚܕܝܪܐ ܡܠܐ. ܐܟܐ ܐܝܬܠܝ ܚܕܝܪܐ ܕܚܘܕܪܐ، مثلا ܐܢ ܗܘܐ ܠܝ ܩܛܪܐ 2، ܝܥܢܝ ܐܘܐ ܟܠ ܩܛܪܐ ܗܘܝ ܗܝܒܠܝ ܡܢ ܕܐܟܐ ܠܕܐܟܐ، ܝܐܡܪܚ ܠܗ ܩܛܪܐ. ܐܢ ܗܘܝ ܗܝܒܠܝ ܩܛܪܐ 2 ܣܢܬܝܡܬܪ، ܚܕܝܪܐ ܦܠܛ ܬܠܬܐ ܓܗ̈ܐ ܠܐܘܐ، ܝܥܢܝ 2 ܡܚܝܢܐ ܒ3 ܦܠܛܐ 6 ܣܢܬܝܡܬܪ̈ܐ. ܐܢ ܗܘ ܩܛܪܐ ܗܝܒܠܝ 3، ܚܕܝܪܐ ܟܡܐ ܒܬ ܗܘܐ؟ ܬܠܬܐ ܓܗ̈ܐ 3، 3 ܒ3 ܟܡܐ ܝܠܗ؟ 9 ܣܢܬܝܡܬܪ̈ܐ. ܐܢ ܗܘ ܩܛܪܐ ܗܝܒܠܝ 4، ܝܥܢܝ ܬܠܬܐ ܓܗ̈ܐ 4، ܬܠܬܐ ܓܗ̈ܐ، ܣܒܒ ܚܕܝܪܐ ܬܠܬܐ ܓܗ̈ܐ ܡܙܝܕ ܠܩܛܪܐ، ܝܥܢܝ ܬܠܬܐ ܓܗ̈ܐ 4، ܬܠܬܐ ܓܗ̈ܐ 4 ܝܠܗ 12. ܐܢ ܗܘ ܩܛܪܐ 5، ܬܠܬܐ ܓܗ̈ܐ 5 ܟܡܐ ܝܠܗ؟ 15. ܝܥܢܝ ܚܕܝܪܐ ܕܐܟܝ ܡܦܠܛܚ ܠܗ؟ ܬܠܬܐ ܓܗ̈ܐ ܩܛܪܐ ܥܒܕܚ ܠܗ ܦܠܛܢ ܚܕܝܪܐ. ܫܪܚ ܫܘܐܠܐ ܕ9، ܗܘܠ ܗܝܒܠܝ ܩܛܪܐ ܟܠܗ 10 ܣܢܬܝܡܬܪ̈ܐ، ܚܕܝܪܐ ܕܗܘ ܟܡܐ ܝܠܗ؟ ܬܠܬܐ ܓܗ̈ܐ ܒܕ ܐܡܪܢ 10، ܣܒܒ ܚܕܝܪܐ ܬܠܬܐ ܓܗ̈ܐ ܩܛܪܐ ܝܠܗ. 10 ܘ10 ܘ10 ܝܢ 3 ܒ10 ܟܡܐ ܝܠܗ؟ 30 ܣܢܬܝܡܬܪ̈ܐ. ܐܟܐ ܐܝܬܠܝ ܩܛܪܐ ܟܡܐ ܝܠܗ؟ 12. ܟܡܐ ܝܠܗ ܚܕܝܪܐ ܕܗܘ؟ ܬܠܬܐ ܓܗ̈ܐ ܒܕ ܐܡܪܢ 12. ܝܢ ܒܕ ܥܒܕܢ 12 ܝܬܝܪ 12 ܝܬܝܪ 12، ܝܢ ܒܕ ܐܡܪܢ 3 ܒ12، 3 ܒ12 ܟܡܐ ܝܠܗ؟ 3 ܒ2 6، ܘ3 ܒ1 3، ܝܥܢܝ 36 ܣܢܬܝܡܬܪ̈ܐ. ܫܘܐܠܐ ܕ11، ܗܘܠ ܗܝܒܠܝ ܦܠܓܐ ܕܩܛܪܐ، ܠܐ ܝܠܗ ܗܝܒܠܝ كامل. ܐܢܐ ܠܝ ܒܪܝܐ ܡܦܠܛܢ ܚܕܝܪܐ ܐܢ ܠܐ ܗܘܐ ܠܝ ܟܠ ܩܛܪܐ كامل. ܐܢ ܗܘ ܗܠ ܦܠܓܐ 10، ܐܦ ܗܘ ܦܠܓܐ ܐܚܪܢܐ ܟܡܐ ܝܠܗ؟ 10، ܝܥܢܝ 10 ܘ10 ܟܡܐ ܦܝܫܝ؟ 20. ܝܥܢܝ ܩܛܪܐ ܕܐܝܐ ܚܘܕܪܐ ܟܡܐ ܝܠܗ؟ 20، ܝܥܢܝ ܒܫܩܠܢ ܬܠܬܐ ܓܗ̈ܐ 20، ܬܠܬܐ ܒܝܕ 20. ܬܠܬܐ ܒܝܕ 0، 0، ܬܠܬܐ ܒܝܕ 2، 6، ܦܝܫܐ 60 ܣܢܬܝܡܬܪ̈ܐ ܚܕܝܪܐ ܕܐܘܐ ܚܘܕܪܐ. ܗܠ ܐܟܐ ܦܪܩܐ ܝܠܗ ܕܘܪܫܐ ܕܝܢ ܕܚܘܕܪܐ. ܫܩܠܚ ܕܪܫܐ ܫܬܝܬܝܐ ܡܢ ܕܐܘܐ ܦܣܘܩܐ.